ເປັນຄຳຖາມທີ່ບ່າວພິມຢາກຈະຖາມ ແລະ ກໍໄດ້ຄຳຕອບຈາກຝຣັ່ງຫຼາຍໆຄົນທີ່ພວກເຂົາຕັດສິນໃຈຮຽນໄທ. ຄຳຖາມທີ່ບ່າວພິມຖາມທຸກຄົນ, ຮຽນໄທທຳໄມ? ແລ້ວທຳໄມຝຣັ່ງເຖິງຕ້ອງຕັດສິນໃຈເລືອກທີ່ຈະຮຽນພາສາໄທ? ຄຳຕອບທີ່ຊັດເຈນທຸກຄົນ, ມື້ນີ້ເຮົາມາດູຄລິບນີ້ກັນວ່າ ຝຣັ່ງພວກເຂົາຮຽນພາສາໄທແລ້ວ ພວກເຂົາຈະໄດ້ອະໄລບ້າງ ແລະ ຮູ້ສຶກກັນຍັງໄງ ເວລາຮຽນພາສາໄທຢູ່ທີ່ມະຫາວິທະຍາໄລໄທ ແລະ ກໍຕາມໂຮງຮຽນຂອງປະເທດໄທຫຼາຍໆແຫ່ງທຸກຄົນ. ຝຣັ່ງເຫຼົ່ານີ້ທີ່ພວກເຂົາມາທ່ຽວປະເທດໄທ ມາຮຽນພາສາໄທ ມັນເປັນເພາະອະໄລທຸກຄົນ? ດຽວເຮົາໄປຮັບຊົມຄລິບພ້ອມໆກັນ ແລະ ກ່ອນຈະໄປນະທຸກຄົນ ຂໍກຳລັງໃຈໜ້ອຍໜຶ່ງກ່ອນ ນິດໜ້ອຍ ຊ່ວຍກົດໄລ ກົດແຊ ຊັບສະໄຄຣບ໌ໃຫ້ຊ່ອງຄຸນພິມເດີ້ທຸກຄົນ. ຊ່ວງນີ້ກະຍອດວິວບໍ່ໄດ້ເລີຍນະ ຫຼາຍຄົນກະບໍ່ຮູ້ວ່າຫາຍໄປໃນໝົດ FC ທີ່ເຄີຍຕິດຕາມຊ່ອງບ່າວພິມ ວ່າຊອບຄລິບຂອງບ່າວພິມ ຕອນນີ້ຫາຍໄປໝົດແລ້ວທຸກຄົນ. ເພາະສະນັ້ນ ຂໍລຽກກັບຄືນມາ ມາຫາບ່າວພິມກ່ອນນະທຸກຄົນ. ຊ່ວຍເປັນກຳລັງໃຈໃຫ້ແດ່ ຊ່ວຍດູຄລິບດູໂຄສະນາໃຫ້ແດ່ເດີ້ທຸກຄົນ. ຊ່ວງນີ້ກະທຸກຢ່າງກະຕົກໝົດນະ ລາຍໄດ້ກະຕົກໝົດ ຈາກການຫຼາຍຄົນໄມ່ດູໂຄສະນາໃຫ້ເລີຍທຸກຄົນ. ຂອບຄຸນຫຼາຍໆທຸກຄົນ. ຍັງໄງກໍແລ້ວແຕ່ ດຽວເຮົາໄປດູຄລິບພ້ອມໆກັນໄປ. ມາທຸກຄົນ, ຝຣັ່ງໜຸ່ມຄົນແລກກໍຖືວ່າໜ້າຕາດີກັນເລີຍນະ, ເປັນໄວລຸ້ນທີ່ມາຮຽນພາສາໄທ, ມາຮຽນຢູ່ທີ່ໂຮງຮຽນໄທ ແລ້ວກໍໄດ້ມິດຕະພາບດີໆຈາກກຸ່ມເພື່ອນທີ່ວ່າເປັນຄົນໄທດ້ວຍກັນນະທຸກຄົນ. ເຮີ້ຍ ເປັນຄົນໄທທີ່ວ່າເຂົາຢູ່ໃນໂຮງຮຽນແຫຼະທຸກຄົນ. ແລະ ໜຸ່ມຝຣັ່ງຄົນນີ້ທຸກຄົນ, ເຮົາມາເບິ່ງວ່າເຂົາພູດອະໄລບ້າງທຸກຄົນ. ກໍຄືເຂົາໄດ້ຮຽນພາສາໄທມາເກືອບປີແລ້ວ ໄປຢູ່ປະເທດໄທ ແລ້ວກໍກັບໄປກັບມານະທຸກຄົນ. ເຂົາກັບມາບ້ານ ເຂົາບອກວ່າເຂົາຕັ້ງໃຈຮຽນພາສາໄທ ຝຶກພາສາໄທທຸກວັນ, ທຳອະໄລກໍຕ້ອງຮຽນພາສາໄທໄປດ້ວຍ. ກໍຄືໜຸ່ມຝຣັ່ງຄົນນີ້ແຫຼະທຸກຄົນ. ຊີວິດຂອງເຂົາກໍຄືຢູ່ກັບທຸກຢ່າງທີ່ເປັນໄທທຸກຄົນນີ້, ອາຫານກໍເປັນໄທນະ, ກໍຄືແກງຂຽວຫວານນະ, ເຂົາກໍສັ່ງມາເຮັດກິນເອງ. ເພາະວ່າເຂົາຢູ່ໄທມານານແລ້ວ, ເຂົາຄ່ອນຂ້າງທີ່ຈະຜູກພັນ ແລ້ວກໍຮຽນພາສາໄທທຸກວັນ. ຄົນນີ້ທຸກຄົນ, ຄົນນີ້ກໍມາທັກທາຍສະບາຍດີ ແລ້ວກໍພ້ອມກັບມາຮຽນພາສາໄທກັບພາສາອັງກິດນະທຸກຄົນ. ເຂົາກໍບອກພາສາອັງກິດພູດຍັງໄງ, ພາສາໄທພູດຍັງໄງ. ກໍຖືວ່າແຕ່ລະຄົນທີ່ວ່າເຂົາໄດ້ມາອັດຄລິບນີ້ນະທຸກຄົນ, ມາບອກຄວາມຮູ້ສຶກ ກໍຈະເປັນແບບຄົນທີ່ວ່າເຂົາເຄີຍຮຽນພາສາໄທມາທັງໝົດ ແລ້ວກໍຫຼາຍຄົນເລີຍ, ເກັ່ງແຮງທຸກຄົນ. ດຽວເຮົາຈະມີຄລິບພູດຂອງຕ່າງຊາດຄົນໜຶ່ງທຸກຄົນ, ດຽວເຮົາໄປຟັງຄລິບພ້ອມກັນເລີຍໄປ. ຂອໄຂ່ ຂໍຂວດ ຂໍຂວດ ຕໍປະຕັກ ຕໍປະຕັກ ຕໍປະຕັກ. ນີ້ກໍຄືໜຸ່ມຝຣັ່ງຄົນໜຶ່ງທຸກຄົນ ທີ່ເຂົາເຂົ້າໄປຮຽນໃນໂຮງຮຽນທີ່ວ່າເປັນຄຸນຄູ ເປັນອາຈານໄທນະທຸກຄົນ. ກໍເລີ່ມຕັ້ງແຕ່ ກໍໄກ່ ຂໍໄຂ່ ສະຫຼະນະທຸກຄົນ, ພະຍັນຊະນະ ທຸກຢ່າງເໝືອນກັບນັກຮຽນຊັ້ນປະຖົມນີ້ແຫຼະ. ນີ້ ຜູ້ຍິງກໍມີທຸກຄົນ, ເຂົາກໍເຂົ້າຮຽນນະ, ຮຽນຄຳສັບ ຄຳພູດ ຄຳເວົ້າ ເປັນຕາ ເປັນຫູ ເປັນຈະມູກ ອະໄລກໍແລ້ວແຕ່ນະທຸກຄົນ. ກໍຖືວ່າເລີ່ມຮຽນໄປແບບຕັ້ງແຕ່ອະນຸບານເລີຍແຫຼະ ເພາະວ່າມັນບໍ່ແມ່ນພາສາບ້ານເກີດຂອງເຂົານະທຸກຄົນ. ແລ້ວຫຼັງຈາກທີ່ວ່າຮຽນເກັ່ງແລ້ວທຸກຄົນ, ຄືໜຸ່ມຄົນນີ້ກັນເຂົ້າໄປເຕີມນ້ຳມັນຢູ່ທີ່ປ້ຳເມືອງໄທ ກໍເຂົາກໍພູດພາສາໄທເລີຍນະ, ເພາະວ່າຮຽນມາແລ້ວ ພູດເກັ່ງແລ້ວ ສື່ສານໄດ້ງ່າຍສະບາຍ, ຈ່າຍຕົງຈ່າຍຕັງ ຄ່ານ້ຳມົກນ້ຳມັນ ກໍຖືວ່າພູດເປັນພາສາໄທໝົດ ເກັ່ງແຮງນະ. ແລ້ວມາດູອີກຕື່ມຄົນໜຶ່ງທຸກຄົນ, ຄົນນີ້ກໍໜ້າຈະແມ່ນແຟນເຂົານີ້ແຫຼະ ຫຼືວ່າຄົນຮູ້ຈັກບໍ ທີ່ວ່າພິມດູຄລິບມາທຸກຄົນ, ເຂົາວ່ານີ້ກໍຖືວ່າແບບມາຕິວໃຫ້ສ່ວນຕົວເລີຍ, ຮຽນກັນຕັ້ງແຕ່ສະຫຼະ ພະຍັນຊະນະ ຄຳພູດຄຳເວົ້າທຸກຄົນນີ້. ເຂົາບອກວ່າສ່ວນຫຼາຍຄຳພູດ ຄຳສັບທີ່ວ່າພູດຍາກທີ່ສຸດກໍຄືຈະເປັນຕົວງໍນະທຸກຄົນນີ້. ຄືໜຸ່ມຄົນນີ້ທຸກຄົນ ເຖິງກັບຮ້ອງໄຫ້ເລີຍ, ຮຽນພາສາໄທ ພູດພາສາໄທແລ້ວຮ້ອງໄຫ້, ພູດໄມ່ເປັນຄຳວ່າງໍງູທຸກຄົນ, ງໍກູ. ງໍກູ. ຢູ່ໃນຄລິບເຂົາຈະອອກສຽງປະມານນີ້ແຫຼະ ເພາະວ່າເຂົາຮຽນຢູ່ໃນແອັບໜຶ່ງນະ ຢູ່ໃນໂຊຊຽວ ທຸກຄົນກໍມີການອອກສຽງໃຫ້ຟັງ, ແຕ່ເຂົາກໍພະຍາຍາມຝຶກພູດໃຫ້ມັນໄດ້, ແຕ່ເຂົາກໍບອກວ່າມັນຍາກມາກກັບຄຳນີ້ ຄຳວ່າງໍງູ ງໍງູນະທຸກຄົນ. ຈັ່ງໃດກໍເອົາໃຈຊ່ວຍນະ, ເຖິງກັບຮ້ອງໄຫ້ ຮ້ອງຫົ່ມຮ້ອງໄຫ້ກັນເລີຍທຸກຄົນ. ບາງຄົນກໍຮຽນງ່າຍ ບາງຄົນກໍບອກວ່າຍາກຫຼາຍກັບຄຳວ່າງໍງູ. ແລ້ວຍິງຕ່າງຊາດຜິວສີຄົນນີ້ທຸກຄົນ, ອັນນີ້ຄືແບບ ໂອ້ໂຫ ມັນວ້າວມາກທຸກຄົນ. ເຂົາເກັ່ງມາກ ເໝືອນກັບຄົນໄທ ເໝືອນກັບເກີດທີ່ໄທເລີຍ, ພາສາໄທນີ້ເກັ່ງ, ພູດຊັດເຈນ, ພູດຄຸຍກັບຄົນທົ່ວໄປໄດ້ສະບາຍນະ. ຂີ່ວິນມໍເຕີໄຊກໍບໍ່ໄດ້ຫຍຸ້ງຍາກ, ກິນອາຫານກໍສະບາຍ. ເຂົາບອກວ່າປະເທດໄທຄືປະເທດທີ່ວ່າສຸດຍອດຫຼາຍ, ຮຽນພາສາມາທຸກຄົນ. ມາ ສາວຝຣັ່ງສອງຄົນນີ້ກໍສວຍໆກັນເລີຍທຸກຄົນ, ໃສ່ຊຸດນັກສຶກສາໄທນະ, ຮຽນຢູ່ທີ່ມະຫາໄລໄທ. ນີ້ກໍເຂົາກໍ ໂອ້ໂຫ ມີຄວາມສຸກຫຼາຍນະທຸກຄົນ ແຕ່ລະຄົນ, ເພາະວ່າເມືອງໄທ ຄົນໄທກໍໃຫ້ການຕ້ອນຮັບຢ່າງດີ ແລະ ເປັນມິດຫຼາຍນີ້. ວັນທີສາມທຸກຄົນ of Thailand School ກໍຄືແບບເຂົາມາຮຽນພາສາໄທວັນທີສາມແລ້ວ. ມາດູວ່າເຂົາຂຽນຄຳວ່າອະໄລທຸກຄົນ. ໂຕຊໍຊ້າງໃຊ່ໄໝ? ຊໍຊ້າງ ກໍຄື ດຽວທຸກຄົນຈະຮູ້ວ່າເຂົາຂຽນຄຳວ່າອະໄລ. ນີ້ ຄຳວ່າອະໄລນະ? ດູພ້ອມໆກັນທຸກຄົນ. ຊິມບະ ໜ້າຈະແມ່ນຊິມບະມີ ປະມານນີ້ແຫຼະນະ ຕາມທີ່ວ່າພິມດູ ເຂົາຂຽນບໍ່ຈົບນະທຸກຄົນ. ໜຸ່ມຄົນນີ້ກໍຮ້ອງໄຫ້ແລ້ວທຸກຄົນ ພາສາໄທງ່າຍນິດດຽວ ເຂົາບອກແບບນັ້ນທຸກຄົນ. Thai language ນະ is easier ກໍຄືຄຳວ່າ ໄມ້ ໄໝ ໄມ້ ໄໝ ໄມ້ ໄໝ ປະມານນີ້ແຫຼະທຸກຄົນ. ເປັນຄຳເວົ້າທີ່ບ່າວພິມກໍພະຍາຍາມແບບພູດຢູ່ ບ່າວພິມກໍລອງພູດດູທຸກຄົນ ມັນກໍຄ່ອນຂ້າງຈະຍາກນະ ຄຳວ່າ ໄໝ ໄມ້ ໄໝ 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 ປະມານນີ້ນະທຸກຄົນ. ແລ້ວຄົນນີ້ທຸກຄົນ ຄຳວ່ານ້ຳຈິ້ມ ຜົມຊອບນ້ຳຈິ້ມ ອັນນີ້ກໍເຖິງກັບເກືອບຈະຮ້ອງໄຫ້ທຸກຄົນ ເຂົາວ່າມັນພູດຍາກຫຼາຍ. ນ້ຳຈິ້ມ ຜົມຊອບນ້ຳຈິ້ມ ກໍຄືໜ້າຈະແມ່ນໄປລອງກິນອາຫານໄທມາແລ້ວ ເຈີກັບນ້ຳຈິ້ມແຊບໆມານະທຸກຄົນ. ຄົນຝຣັ່ງຜິວສີ ຜູ້ຊາຍຄົນນີ້ທຸກຄົນ ອັນນີ້ກໍສຸດຍອດແລ້ວນະ ເລື່ອງການສື່ສານ. ເຂົາກໍຮຽນພາສາໄທມາສັກພັກແລ້ວ ເຂົາບອກວ່າລອງອອກມາທັກທາຍຊື້ອາຫານຈາກຄຸນປ້າ ແລ້ວກໍແນະນຳຊື່ຂອງຕົວເອງ. ເຂົາຊື່ຈິມິ. ຄຸນປ້າ ເຂົາກໍຖາມຄຸນປ້າຊື່ອະໄລ ຄຸນປ້າກໍຊື່ນາງນະຄົນ ແລ້ວກໍບອກວ່າ ຍິນດີທີ່ໄດ້ຮູ້ຈັກນະ ຍິນດີໄດ້ຮູ້ຈັກເຊັ່ນກັນ ກໍຄືທັກທາຍກັບຄຸນປ້າເປັນພາສາໄທເລີຍທຸກຄົນ. ຫຼັງຈາກທີ່ວ່າຮຽນເກັ່ງມາແລ້ວ ກໍຕ້ອງໄດ້ເອົາມາໃຊ້ໃນຊີວິດຈິງ ເພາະວ່າເຂົາຢາກຈະມາຢູ່ເມືອງໄທ ອາໄສປະເທດໄທໃນການໃຊ້ຊີວິດ ແລ້ວກະທຳມາຫາກິນນະທຸກຄົນ. ກໍຄືຝຣັ່ງຫຼາຍຄົນກັນເລີຍ. ໜຸ່ມຫຼໍ່ຄົນນີ້ແຫຼະທຸກຄົນ ກໍຄືເຂົາຕື່ນເຕັ້ນຫຼາຍ ເຂົາວ່າເຂົາມາຢູ່ເມືອງໄທນະທຸກຄົນ ເປັນປີຫັ້ນແຫຼະ ແລ້ວຕະຫຼອດ 1 ປີທີ່ຜ່ານມາ ເຂົາກໍຝຶກພາສາໄທຢູ່ທີ່ບ້ານຂອງເຂົາຕະຫຼອດເລີຍທຸກຄົນ. ນີ້ ເຖິງວ່າຈະຢູ່ໃນເຮືອ ເຂົາໜ້າຈະເປັນກັບຕັນນີ້ແຫຼະນະ ຢູ່ບົນເຮືອ ຢູ່ທີ່ຝຣັ່ງເສດ ເຂົາກໍຈະຮຽນພາສາໄທ ໄປທ່ຽວແອນຕາກຕິກ ເຂົາກໍຮຽນພາສາໄທໄປດ້ວຍທຸກຄົນ. ເຂົາວ່າທຸກການໃຊ້ຊີວິດຂອງເຂົາກໍຄືໃຊ້ພາສາໄທເປັນສ່ວນໃຫຍ່ ຮຽນໄປດ້ວຍນະ. ມາຕໍ່ຄົນນີ້ທຸກຄົນ ຄົນນີ້ກໍ 13 ວັນແລ້ວທີ່ເຂົາຮຽນພາສາໄທ ກໍຄ່ອນຂ້າງຈະເກັ່ງແລ້ວນະ. ຄົນນີ້ກໍຖືວ່າພູດຊັດເຈນເລີຍ ເຂົາກໍບອກວ່າ ສັນລັກຄຸນນະ ແລ້ວກໍມີຫຼາຍຄຳກັນເລີຍທຸກຄົນທີ່ເຂົາພູດຢູ່ໃນໜ້າກ້ອງນະ ບອກກັບພີ່ນ້ອງຊາວໄທວ່າ ຜົມຫຼໍ່ໄໝ? ໄທແລນຫຼໍ່ມາກນະ. ຫຼາຍຄຳສັບ ຫຼາຍຄຳພູດກໍຈະເປັນຄຳທີ່ວ່າໃຊ້ປະຈຳນະທຸກຄົນ. ແລະນອກຈາກນັ້ນທຸກຄົນ ທີ່ຝຣັ່ງເຂົາຊອບກໍຄືເລື່ອງຂອງອາຫານຢູ່ໃນມະຫາໄລນະທຸກຄົນ ຫຼືວ່າຮ້ານອາຫານທີ່ວ່າຢູ່ໃກ້ຄຽງ ເຂົາໄປລອງຊິມລອງກິນແລ້ວ ເຂົາບອກວ່າຊອບຫຼາຍນະ ເປັນປະເພດພວກຕົ້ມຍຳ ພວກແຊບໆນະ. ມາຕໍ່ອີກຕື່ມ ໜຸ່ມຝຣັ່ງຄົນນີ້ທຸກຄົນ ໄປໂຮງຮຽນ ໄປມະຫາໄລທີ່ເມືອງໄທວັນແລກ ເຂົາຖ່າຍຣີວິວເລີຍທຸກຄົນ. ເຂົາບອກວ່າວັນແລກໄດ້ນັດກັບເພື່ອນຄົນໜຶ່ງທີ່ແບບຮູ້ຈັກກັນມາກ່ອນ ກໍຖືວ່າແບບເພື່ອນເຂົາວິ່ງເຂົ້າມາຮັບເລີຍ. ພໍເຂົ້າໄປໃນຫ້ອງຮຽນຢູ່ທີ່ມະຫາໄລກໍຈະເປັນປະມານນີ້. ເຂົາກໍບອກວ່າມັນແຕກຕ່າງຈາກບ້ານເຂົາຫຼາຍນະ ຄວາມເປັນລະບົງລະບຽບ ຫຼາຍຄົນກໍຕັ້ງໃຈຮຽນ ງຽບ ໄມ່ໃຊ້ສຽງດັງຈົນເກີນໄປ. ນີ້ເພື່ອນສາວຂອງເຂົາທຸກຄົນ. ຫຼັງຈາກພັກກໍຈະມາກິນອາຫານໄທແບບນີ້ເລີຍທຸກຄົນ. ແລ້ວກໍອີກຕື່ມຢ່າງໜຶ່ງເຂົາຊື່ນຊົມ ເຂົາບອກວ່າມະຫາໄລໄທແບບສະອາດຫຼາຍ ແລ້ວກໍທຳມະຊາດສວຍງາມຫຼາຍ ເຢັນສົດຊື່ນ ເພາະວ່າຕົ້ນໄມ້ເຍອະມາກນັ້ນເອງທຸກຄົນ. ອັນນີ້ກໍເປັນເລື່ອງລາວດີໆທຸກຄົນ ທີ່ວ່າເກີດຂຶ້ນກັບຊາວຕ່າງຊາດທີ່ພວກເຂົາຕັດສິນໃຈຮຽນຢູ່ທີ່ປະເທດໄທ. ທຳໄມ ເພາະອະໄລ? ກໍນີ້ແຫຼະທຸກຄົນ ກໍຄືວ່າເຂົາຕັ້ງໃຈໄວ້ແລ້ວວ່າອະນາຄົດເຂົາອາດຈະຕັດສິນໃຈມາຢູ່ທີ່ປະເທດໄທເລີຍກໍເປັນໄປໄດ້ ແລ້ວກໍຈະທຳທຸລະກິດຢູ່ທີ່ເມືອງໄທ ຊອບທຸກຢ່າງທີ່ເປັນໄທນັ້ນເອງ ແລ້ວທຳໃຫ້ພວກເຂົາຕັດສິນໃຈຮຽນພາສາໄທທຸກຈຸດທຸກທີ່ ທີ່ວ່າໄດ້ສິດສອນເຂົາ ໄດ້ສັ່ງສອນເຂົານະທຸກຄົນ ກັບການຮຽນຮູ້ກ່ຽວກັບພາສາໄທ. ປະມານນີ້ທຸກຄົນ. ສິ່ງທີ່ວ່າດີໆຕອນນີ້ກໍເມືອງໄທກໍຖືວ່າ ຍອມຮັບເລີຍວ່າທຸກຢ່າງນີ້ແບບເພີເຟັກມາກທຸກຄົນນະ ທຳໃຫ້ຕ່າງຊາດກັບໄປບ້ານແລ້ວ ເຮັດໃຫ້ພວກເຂົາຄິດເຖິງເມືອງໄທ ເຖິງກັບຮ້ອງຫົ່ມຮ້ອງໄຫ້ກັນເລີຍ ທີ່ວ່າເຂົາລຽກກັນວ່າ Thailand Effect ນະທຸກຄົນ. ກັບສິ່ງທີ່ຕອບກັບມາຫຼັງຈາກທີ່ພວກເຂົາກັບໄປບ້ານຂອງເຂົາ ເຂົາຈະຄິດເຖິງປະເທດໄທເຖິງຂັ້ນກັບຮ້ອງໄຫ້ນັ້ນເອງທຸກຄົນ. ຂອບຄຸນຫຼາຍໆຄົນ ເຈີກັນຄລິບພรุ่ງນີ້ເດີ. ມື້ນີ້ກໍລາໄປກ່ອນທຸກຄົນນະ ພາຍຸກຳລັງຈະມາແລ້ວຈ້າທຸກຄົນ ບາຍບາຍ.